འོ་ད་ཀ་ས་ཇུ་ང་ཏང་ཨེ། ད་ཏེ་ནེ་མདང་ནེ་ང་ཏང་ཏེ་ནེ་སྟོན་པ་ཐུགས་རྗེ་ཅན་ནི་མཛད་རྣམ། ཏེ་ནེ་ང་ཏང་གཞོན་ནུ་རོལ་རྩེད་ཞུས་ཏེ། ཏེ་ནེ་ད་དེ་རིང་བཙུན་མོ་འཁོར་དུ་དགྱེས་པ་རོལ་བའི་མཛད་པའོ་ཞུ་ཅེས་ཨིན་པིན་པ། ཨིན་ན་ཡང་ཁོང་ཅིག་གི་ཡི་ག་ནེ་ཏེ་ནེ་ཁོང་ག་ལེ་ཞིག་སུ་ཞིག་བཞུགས་ཏེ་ཨིན་ནའང་ཁོང་ངི་ཏེ་ནེ་དག་ས་ང་ཏང་ལ་དྭགས་ལ་ཏེ་ནེ་དང་པོ་དང་པོ་མི་རྒྱུད་པོ་ཏེ་ནེ་བོད་པའི་མི་རྒྱུད་ཨིན་ནོག་ག། ཡ་ཏེ་ནེ་ལ་དྭགས་པོ་དུས་རབས་ཙམ་ཞིག་སྔ་ལ་ཏེ་ནེ་ང་ཏང་ལ་དྭགས་ཞུ་ཁན་པོ་ཏེ་ནེ་ཚུགས་སྐྱག་ཞུ་ཁན་དང་། འོ་ད་ཏེ་སྐོར་ལ་ཏེ་ནེ་མ་ཁག་ཅན་ཨིན་ཅིག་མིན་ཅིག་ཏེ་ནེ་མ་ནེ་ཞུ་ང་ཏང་ཅི་ཏོང་ཞིག་ཞུ་དགོས་ས་ནོག་ཞུ་ཁན་ནང་བཞིན་ཅིག། ཏེ་ནེ་དེ་རིང་ངས་ཏེ་ནེ་སྟོན་པ་ཐུགས་རྗེ་ཅན་ནི་མཛད་རྣམ། ཏེ་ནེ་བཙུན་མོའི་འཁོར་དུ་དགྱེས་པ་རོལ་བའི་མཛད་པ་བོ་ར་མཛད་དེ་ཏེ་ནེ་དག་ས་ཚུགས་པ་ཁོང་ནེ་ཏེ་ནེ་དྲི་བ་བ་ལན་ཅིག་སལ་ཁན་ཅིག་མ་སྐྱོད་པ་སང་ད་ང་རང་ཤེས་ཁན་ཅིག་ངས་ཉུང་ཉུང་ཅིག་ཞུ་ཅེས་སི་བརྩོན་འགྲུས་ཅོ་ན་ཧ་ལ་ལེ། སྐྱོད་པ་སང་དེ་རིང་ཏེ་ནེ་ཁོང་ནེ་ཏེ་མོལ་ལ་རག། འོ་ད་ང་ཏང་ད་ལ་དྭགས་སྔོན་མ་སྔོན་མ་ཏེ་ནེ་ང་ཏང་དག་ས་ལ་དྭགས་པོ་སྟིང་ནེ་ཐོགས་ཁན་ཧ་ལ་ལེ། ཏེ་སང་ང་ལ་ལ་དྭགས་ལ་ཏེ་ནེ་ང་ཏང་མར་ཡུལ་ཞུ་ཁན་དང་མང་ཡུལ་ཞུ་ཁན་དང་ཏེ་ཟུག་མ་མང་པོ་ཞིག་ཞུ་སྲོལ་འདུག། ད་ཅི་ནང་ཏེ་དུས་སུ་དང་པོ་དང་པོ་ཏེ་ནེ་ང་ཏང་དགྲ་བཅོམ་པ་ཉི་མ་གུང་པ་ཧ་ལ་ལེ། དགྲ་བཅོམ་པ་ཉི་མ་གུང་པ་ཞུ་ཁན་བོ་ཏེ་ནེ་བདེན་པའི་ཏེ་ནེ་དག་ས་ང་ཏང་རྒྱ་གར་ནེ་ད་བདེན་པའི་མ་རྫུ་འཕྲུལ་ལི་མ་ནེ་མཆོག་ཏུ་གྱུར་བ་དགྲ་བཅོམ་པ་ཉི་མ་གུང་པ་ད་ཀཱཤ་མིར་བརྒྱུད་དེ་ང་ཏང་ཁ་ཆེ་ཡུལ་བརྒྱུད་དེ་ཕེབས་ཏེ་ཏེ་ནེ་ལ་དྭགས་ལ་ཏེ་དུས་སུ་ཏེ་ནེ་ང་ཏང་ལ་མ་ཡུ་རུ་ནང་ཏེ་ནེ་སྤི་ཏུག་བར་དུའང་ཕེབས་པིན་མོལ་འདུག་པ། ཏེ་དུས་སུ་ཏེ་ནེ་ལ་དྭགས་ཅི་ཡོད་ཚུགས་ཏེ་ན་ལ་དྭགས་མཚོ་ཡོད་ཚུགས་ཧ་ལ་ལེ། མཚོ་ཡོད་ཚུགས། སྐྱོད་པ་སང་དགྲ་བཅོམ་པ་ཉི་མ་གུང་པ་ཕེབས་ཁན་བོ་ཏེ་ནེ་བདེན་པའི་ལ་དྭགས་སི་ཏེ་ནེ་ང་ཏང་རྒྱལ་རབས་སི་ནང་ཆགས་ཚུལ་ལི་ནང་མ་དང་པོ་རང་ཨིན་ཀྱག་ཧ་ལ་ལེ། ད་ཏེའི་སྟིང་ནེ་ཏེ་ནེ་དགྲ་བཅོམ་པ་ཉི་མ་གུང་པའི་སྟིང་ནེ་ཏེ་ནེ་ང་ཏང་ཏེ་ནེ་བརྒྱ་ཕྲག་བརྒྱད་པ་ཙོགས་ཤིག་གི་ནང་ཏེ་ནེ་ད་དག་ས་དགྲ་བཅོམ་པ་ཉི་མ་གུང་པ་ཟེར་ན་ད་མ་ནེ་དུས་རབས་ཏེ་ནེ་མ་ནེ་ད་ང་ཏང་དག་ས་ཡེ་ཤུའི་དུས་རབས་དང་ཡེ་ཤུའི་དུས་རབས་སི་སྔོན་ཟེར་ནོག་པ་ལེ། ད་དགྲ་བཅོམ་པ་ཉི་མ་གུང་པ་ཡེ་ཤུའི་དུས་རབས་སི་སང་སྔོན་ལ་ཨིན་པ་སང་ཏེ་བ་ཏེ་ནེ་ང་ཏང་BC ཞུ་ཁན་བོ་ཧ་ལེ། ཏེ་ནེ་སངས་རྒྱས་སི་འདས་ལོའི་སྟིང་ནེ་མ་ནེ་སངས་རྒྱས་དང་མ་ཉེ་མོ་ནོག་པ་ལེ། དགྲ་བཅོམ་པ་ཉི་མ་གུང་པ་ཏེ་ནེ་བདེན་པའི་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་སི་སང་ལོ་མང་པོ་ཞིག་མ་ནེ་མ་འགྱངས་ས། མ་ནེ་ང་ཏང་ཟེར་ན་ལོ་300 400ཙོགས་མ་ནེ་མེད་ཀྱག་ལེ། ལོ་100དང་200ཏེ་གཞུང་ཙོགས་ཤིག་ཡང་ཏེ་ཟུག་ག་ཞུ་ཁན་ཡོད་ཀྱག། ཏེ་ནེ་སངས་རྒྱས་དང་ད་ང་ཏང་ཞུ་ཅེས་པོ་དུས་ཚོད་འདྲ་འདྲ་བོ་ཏེ་ནེ་སངས་རྒྱས་དང་མ་ཐག་ཉེ་མོ་ནོག་ཞུ་བ་ནོག་ལེ། སྐྱོད་པ་སང་ཏེ་དུས་སུ་ཏེ་ནེ་དགྲ་བཅོམ་པ་ཉི་མ་གུང་པ་ང་ཏང་ལ་དྭགས་ཕྱོགས་ལ་ཕེབས་ཀྱག་ཞུ་རུ་བ། འོ་ད་ཏེའི་སྟིང་ནེ་ཏེ་ནེ་ང་ཏང་བརྒྱ་ཕྲག་བརྒྱད་པའི་ནང་ང་ཏེ་ནེ་ཨུ་རྒྱན་གྱི་ཏེ་ནེ་སློབ་དཔོན་ཆེན་པོ་གུ་རུ་པདྨ་འབྱུང་གནས་ལ་དྭགས་ལ་ཕེབས་ཀྱག་ཞུ་བ་ནོག་ལེ། ཏེ་ནེ་ས་གཞི་བྱིན་གྱིས་བརླབས་ཁན་ཡོད་དེ་ནོག། ད་ཏེའི་སྟིང་ནེ་ཏེ་ནེ་པཎ་ཆེན་ནཱ་རོ་པ། ཏེ་ནེ་ཏེའི་སྟིང་ནེ་པཎ་ཆེན་ནཱ་རོ་པ་ལ་དྭགས་ལ་ཕེབས་ཀྱག་ཞུ་རུ་བ། ཏེ་ནེ་པཎ་ཆེན་ནཱ་རོ་པས་ཏེ་ནེ་ང་ཏང་ད་སློབ་མའི་མཆོག་ཏུ་གྱུར་བ་ཏེ་ནེ་མར་པ་ལོ་ཙཱ་བའང་ཕེབས་པིན་མོལ་འདུག་བ། ཏེ་ནེ་མར་པའི་སྟིང་ནེ་ཏེ་ནེ་ང་ཏང་དག་ས་ད་བླ་མ་མར་པ་དང་དུས་མཉམ་ཙོགས་ཞུ་ནའང་ཏེ་ནེ་ཏེ་དུས་སུ་ཏེ་ནེ་ང་ཏང་དག་ས་ནཱ་རོ་པ་དང་དུས་མཉམ་ཙོགས་ད་ཏེ་ཚང་མ་དུས་མཉམ་མ་མང་པོ་ཞིག་ཏེ་ནེ་མ་རིང་མོ་ཞིག་མེད་ཀྱག་པ། ཏེ་དུས་སུ་ཏེ་ནེ་ང་ཏང་དག་ས་ལོ་ཆེན་ལོ་ཙཱ་ཏེ་ནེ་ལོ་ཙཱ་བ་ང་ཏང་རིན་ཆེན་བཟང་པོ་ལ་དྭགས་ལ་ཕེབས་ཀྱག་ལེ། སྐྱོད་པ་སང་ད་འི་ཚང་མ་ཏེ་ནེ་ང་ཏང་ཅི་ཨིན་ཀྱག་ཟེར་ན་འོ་ད་ལ་དྭགས་ལ་སྔོན་བྱོན་གྱི་སྐྱེས་བུ་དམ་པ་ཚང་མ་ཏེ་ཟུག་ཞིག་ཨིན་ནོག་ལ་ལེ། སྐྱོད་པ་སང་འོ་ད་ཏེའོ་སྐྱོད་ལེ་ང་ཏང་ལ་དྭགས་ལ་ཏེ་དུས་སུ་ང་ཏང་ཡུལ་ཡོད་ཀྱག་ག་ཡ་ཡུལ་མེད་ཀྱག་ག་ཟེར་ན་དགྲ་བཅོམ་པ་ཉི་མ་གུང་པའི་དུས་ལ་མ་ནེ་བདེན་པའི་ཏེ་ནེ་དག་ས་ཅི་ག་འདུག་ག་ལེ། པད་ང་ཏང་ལ་དྭགས་གང་པོ་མཚོ་བ་འདུག་ག་ལེ། མཚོ་ཡོད་དེ་ནོག་ག་ལེ། པད་མཚོའི་ཨ་ཆ། ད་ཏེ་ཀ་ནེ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་འོ་ད་ལ་དྭགས་སི་ཏེ་ནེ་ང་ཏང་མིང་བོའང་ཏེ་ནེ་ད་མར་ཡུལ་ཟེར་ཁན་དང་མང་ཡུལ་ཟེར་ཁན་དང་ལ་དྭགས་ཟེར་ཁན་ཏེ་ཟུག་ག་མ་མང་པོ་ཞིག་ང་ཏང་ཞུ་ཅེས་ཏེ་ནོག། དཔེར་ན་དག་ས་ང་ཏང་དག་ས་ཅི་ཞུ་ནོག་ཟེར་ན་ཏེ་ནེ་དག་ས་རྒྱ་ནག་གི་ཏེ་ནེ་བདེན་པའི་ད་ཏེ་ནེ་ད་གནས་སྐོར་པ་ཆེན་པོ་ཏེ་ནེ་ཧེ་ཝན་ཚང་ཞུ་ཁན་ཡོད་ཀྱག། ཧྥ་ཡིན་ཞུ་ཁན་ཡོད་ཀྱག། ཁོང་ནེ་ཏེ་ནེ་ཡང་མ་རྒྱལ་རབས་ཤིག་ཡོད་ཀྱག། མ་ནེ་ཁོང་ནེ་ཆོས་འབྱུང་ཞིག་ཡོད་ཀྱག། ཏེ་བོའི་ནང་ང་ཏེ་ནེ་ཁོང་ངི་ཏེའོ་མོལ་ལ་ནོག། ཏེ་ནེ་བདེན་པའི་ལ་དྭགས་ལ་ཡང་མཚན་རྟགས་ མཚན་ཡང་ཁ་ཅིག་ཡོང་འདུག། ད་དེ་ང་ཏང་མ་ཞུས་ན་འགྲིག་ཏོ་ནོག་ཧ་ལ་ལེ། དེ་ཟུག་ནས་དེ་ནས་ཡང་ཅིག་ཅིག་གི་དེ་ནས་མར་ཡུལ་ཟེར་ཏེ་ངོ་ཟུག་ག་དག་ས་ང་ཏང་ཧེ་ཝན་སང་ཡིན་ནོག་ཧ་ལ་ཧེ་ཝན་སང་། ཁོང་ནི་དེ་ནས་མར་ཡུལ་ཟེར་ཏེ་དེ་ཟུག་ག་ཞུ་རུ་ག་ཅི་ཟེར་ན་དེ་ནས་ཁོང་དག་ས་ང་ཏང་ཀུ་ལུ་ཕྱོགས་ག་ཕེབས་ཏེ་དེ་ནས་ཀུ་ལུའི་དེ་ནས་ང་ཏང་ཀུ་ལུ་ནས་དག་ས་ང་ཏང་ཀུ་ལུ་ཁོ་རང་ནོག་ཧ་ལ་ལེ། ཀུ་ལུ་ཨ་དེ་ནས་ང་ཏང་བྱང་དུ་དེ་ནས་ལྷོ་ཡུལ་ཡོད་ཟེར་ཏེ། ད་ལྷོ་ཡུལ་ཟེར་ཅེས་སི་དོན་དག་པོ་ཅི་ཟེར་ནོག་ཟེར་ན་དག་ས་ང་ཏང་ཀར་ཇ་དེ་ནས་ང་ཏང་ལ་ཧོལ་ཟེར་མི་རོ་ལ་ཧོལ། འོ་དོ་ཨིན་ཟེར་འདུག་ག་ལེ། འོ་ད་དེ་སྟིང་ནས་དེ་ནས་དེ་བ་ཟུར་ཆགས་ཏེ་དག་ས་ང་ཏང་ལ་ཧོལ་ཟེར་ཏེ་ཨི་ཟུག་ག་ང་ཏང་ལྷོ་ཡུལ་ཧ་ལ་ལེ་ཀར་ཇ་དེ་ནས་ལྷོ་ཡུལ་ཟེར་ཏེ། དེ་ནས་ཡང་དེ་སྟིང་ནས་ཡང་ཁོ་ནས་དེ་ལྷོ་ཡུལ་ལི་དེ་ནས་ང་ཏང་ལྷོ་ཡུལ་ལི་བྱང་ཕྱོགས་ནས་དེ་ནས་ང་ཏང་མར་པའི་ཡུལ་ཟེར་ཏེ་མར་ཡུལ་ཟེར་ཏེ་མར་པའི་ཡུལ་ཡོད་མོལ་ཏེ་ཁོང་ནང་དེ་ཟུག་ག་དེ་ནས་དག་ས་འོ་ཟུག་ག་རྒྱལ་རབས་ཀུན་ནས་ཡོད་དེ་ནོག་ཧ་ལ་ལེ། ད་ཅི་ནང་མེད་ནང་དག་ས་ང་ཏང་ལ་དྭགས་པོ་དེ་ནས་བདེན་པ་མིང་མར་ཡུལ་ཡིན་འགྲོ་མ་ཡ་མང་ཡུལ་ཡིན་འགྲོ་ཡ་ང་ཏང་ཀ་ཟུག་ཞིག་ཡིན་ནང་ད་བདེན་པའི་རི་དེ་ནས་གངས་རི་ང་ཏང་ཀ་ར་ཀུ་རམ་ཞུ་ཡ་ནོག། དེ་ནས་ཡང་རི་བོ་གངས་ཅན་ནི་རི་དེ་ནས་ཧི་མ་ལ་ཡའི་བར་ལ་ང་ཏང་ལ་དྭགས་སི་ཨི་རི་རྒྱུད་པོའང་དེ་ནས་མདོག་དམར་པོ་ཡོད་པ་སང་རི་གུན་ནི་མདོག་དམར་པོ་ཡོད་པ་སང་དེ་ནས་རི་རྒྱུད་པོ་ཚང་མ་མདོག་དམར་པོ་ཡོད་པ་སང་དེ་ཟུག་ཞིག་ཡང་དེ་ནས་དག་ས་ང་ཏང་ཅི་ཞུ་རུག། དེ་ནས་མར་ཡུལ་ཡིན་ནོག་ཟེར་མཁན་ཅང་། འོ་ད་དེ་ནས་དེ་མ་ཚད་པའི་དེ་ནས་ང་ཏང་དང་ཡང་ཤར་སྲོལ་ཅིག་ག་དེ་ནས་ང་ཏང་ལ་དྭགས་སི་རྒྱལ་པོ་ཐོག་མ་དེ་ནས་སྐྱིད་ལྡེ་ཉི་མ་མགོན་ཡིན་ནོག་པ་ལེ། སྐྱིད་ལྡེ་ཉི་མ་མགོན་ནི་སྲས་དེ་ནས་ལ་ཆེན་པ་ལི་མགོན་ལ་དང་པོ་དེ་ནས་ལ་དྭགས་སུ་ང་ཏང་ཕེབས་སི་དུས་ལ་ཁྱེད་རང་ནུབ་ཕྱོགས་སུ་སྤྲིན་དམར་པོ་ལིང་ངེ་ཡོད་སར་ཆ་དགོས་མོལ་སྐག་པ་དེ་ཀ་དེ་ནས་ཁྱོད་རང་དབང་ཆ་སོང་མོལ་ལ་ཅིག་ནང་དེ་ཟུག་ཨང་དེ་ནས་མར་ཡུལ་ཐོགས་མཁན་ཅིག་མང་པོ་ཞིག་དེ་ཟུག་ང་ཏང་ཞུ་གི་འདུག་ག་ལ་ལེ། དེ་ན་ཙོགས་ལ་དག་ས་ང་ཏང་ཡང་ཅི་ག་ཞིག་ཡང་ང་ཏང་བསམ་པ་ཞིག་བཏང་ན་དེ་ནས་ལོ་ཙཱ་བ་རིན་ཆེན་བཟང་པོའི་དེ་ནས་རྣམ་ཐར་རྒྱས་པ་ཏོ་མེད་ཀྱག། རྣམ་ཐར་འབྲིང་པོའི་ནང་ང་དེ་ནས་ཅི་ཡོད་ཀྱག་ཟེར་ན་མར་ཡུལ་ཧ་ལ་ལེ་མར་ཡུལ་དུ་ཉར་གྱི་གཙུག་ལག་ཁང་མོལ་ཏེ་དེ་བདེན་པའི་ཡོང་ཅན་དེ་ལེ། མར་ཡུལ་དུ་ཉར་གྱི་གཙུག་ལག་ཁང་ཞུ་བ་ཅིག་ན་བདེན་པ་ད་ལོ་ཙཱ་བ་རིན་ཆེན་བཟང་པོ་དག་ས་སང་དེ་ནས་ལོ་1000་ལྷག་གི་སྔ་ལ་ཕེབས་མཁན་ཅིག་ཡོད་པ་སང་མར་ཡུལ་ཉར་གྱི་གཙུག་ལག་ཁང་ཟེར་ཏེ་དེ་ནས་བདེན་པ་དེའོ་མོལ། ལོ་ཙཱ་བ་རིན་ཆེན་བཟང་པོ་ཁོ་རང་རྣམ་ཐར་འབྲིང་པོའི་ནང་ཡོད་དེ་ནོག། མར་ཡུལ་དེ་ནས་ཉར་གྱི་གཙུག་ལག་ཁང་དེ་ནས་པུ་རེང་དང་པུ་རེང་དེ་ནས་པུ་རང་གི་དེ་ནས་མཐོ་གླིང་དང་དེ་ནས་གུ་གེ་ཁ་ཆེ་སྒོ་ཚར་གྱི་གཙུག་ལག་ཁང་ཟེར་ཏེ་འོ་དེ་ལྷ་ཁང་གསུམ་ཀ་ཉི་མ་གཅིག་ག་གྲུབ་སྟེ་ཉི་མ་གཅིག་ག་རབ་གནས་སལ་མཁན་ནི་དེ་ཟུག་ག་དེ་ནས་གསུང་ཚུལ་མ་མང་པོ་ཅིག་འདུག་ག་ལེ། དེ་བས་འོ་ཟུག་ཡིག་ཆ་གུན་ནི་ནང་ང་ཏང་ལྟ་ན་དེ་ནས་ང་ཏང་མར་ཡུལ་བོ་མང་ཆེ་ཙོགས་རིག་མོལ་འདུག་ག་ལེ། མར་ཡུལ་ལ་དྭགས། འོ་ད་དེ་ནས་མང་ཡུལ་ཟེར་མཁན་ནང་ཡང་མ་འབྲི་སྲོལ་མ་མང་པོ་ཅིག་འདུག། ད་དེ་ཀ་ཟུག་ཞིག་ཡིན་ན་ཡང་དེ་ནས་དག་ས་ང་ཏང་ཅི་ཞུ་ཆོག་ད་མར་ཡུལ་འོ་དེ་ཟུག་ག་ཐོགས་མཁན་ཅིག་ཡིན་ནོག། ད་དེ་སྟིང་ནས་ཡང་དེ་སྟིང་ནས་ང་ཏང་ལ་དྭགས་ཟེར་མཁན་པོ་ཀ་ཟུག་ཞིག་ཡིན་ཟེར། ལ་དྭགས་སི་མིང་པོ་དེ་ནས་ཀ་ཟུག་ཞིག་ཡ་དེ་ནས་ཐོགས་ཀྱག་ཟེར་ན་ད་ཡང་མང་པོ་ཞིག་གིས་དག་ས་ང་ཏང་ཡང་ཡོ་སེབ་དགེ་རྒན་ནི་དེ་ནས་ང་ཏང་རྒྱལ་རབས་ཀུན་ནི་ན་བ་ལ་དྭགས་ལ་ལ་དྭགས་ཟེར་ཏེ་ཡང་དེ་ཟུག་ག་ཡོད་དེ་བླ་མ་མང་པོའི་གདན་ས་ཟེར་ར་ཙོགས། དེ་ནས་ཡང་དེ་མིན་པ་དེ་ནས་ལ་དྭགས་པོ་ཁོ་རང་ལ་དེ་ནས་ད་བ་ཟུར་བཏང་སྟེ་ལ་དྭགས་ཞུ་མཁན་པོ་དེ་ནས་ང་ཏང་ད་དེ་ཟེར་འདུག་ག་ལེ། ང་ཏང་དེ་ནས་དག་ས་ལྷ་མང་པོ་ལ་ཟེར་ན་ང་ཏང་དེ་ནས་ལུང་པ་གཅིག་ནས་གཅིག་ག་ཕེབས་ཟ་ནས་དེ་ནས་ང་ཏང་དག་ས་མཁར་གདོང་ལ་ཟེར་ར་ཙོགས། དེ་ནས་ང་ཏང་ཡི་ག་ནས་ན་མི་ཀ་ལ་ཟེར་ར་ཙོགས། དེ་ནས་ཕོ་ཏོ་ལ་ཟེར་ར་ཙོགས། དེ་ཙོགས་སེ་ལ་ཆུང་མ་མང་པོ་ཡོད་ཀྱག་ལེ། འོ་མ་སི་ལ་ཟེར་ར་ཙོགས། དེ་ནས་ང་ཏང་མ་ནི་ཀ་རུ་སྐྱོད་ནང་ལ་ཞིག་ཡོད་དོ་ནོག། འོ་དེ་ལ་གུན་ལ་མིང་རེ་རེ་ཡོད་ཀྱག། ཡོད་པ་འོ་དེ་ལའོ་མང་པོ་ཟེར། དྭགས་ཟེར་ན་ང་ཏང་མང་པོའི་དོན་དག་ནོག་ལེ། ཁོ་དྭགས་མེད་མཁན་ནི་ནོར་འདུག་ཟེར་མི་རོ། ལ་དྭགས་ཟེར་ན་ཀ་ཏོ་ལ་མང་པོ་ཡོད་པའི་དེ་ནས་དོན་དག་ཅི་ཡང་དེ་ཟུག་ག་ང་ཏང་ཞུ་རུ་ག་ལེ། དེ་ནས་དག་ས་ང་ཏང་དེ་ན་ནང་བཞིན་ཅིག་དེ་ནས་ང་ཏང་ཡང་དག་ས་ཡུ་གུར་ཟེར་ནོག་པ། དག་ས་ང་ཏང་ཡུ་གུར་རི་དེ་ནས་ རྒྱལ་པོ་ཧ་ལ་ལེ། ཏེ་ནེ་སེང་གེ་རྣམ་རྒྱལ་ལ་ཏེ་ནེ་ང་ཏང་དག་ས་སི་ད་ཡི་ཚང་མ་ད་མ་ཡང་རིང་མོ་སྐྱོད་ཅེས་འདུག། ད་མ་ང་ཏང་མ་ཞུ་ན་འགྲིག་སོང་ནོག། ད་ཅི་ནང་མེན་ནང་ཏེ་ནེ་ང་ཏང་ལ་དྭགས་ལ་མང་ཡུལ་ཟེར་ཁན་དང་མར་ཡུལ་ཟེར་ཁན་མ་མང་པོ་ཞིག་ཏེ་ཟུག་ག་ཡོད་དེ་ནོག་ཧ་ལ། འོ་ད་ཏེ་དུས་སུ་ཏེ་ནེ་ང་ཏང་ཅི་ཟེར་ནོག་ལེ། ད་ལ་དྭགས་སི་དག་ས་ཡིག་ཆ་རྙིང་པ་གུན་ནི་ནང་ཏེ་ཡོད་ཀྱག། ཏེ་ནེ་ལོ་རྒྱུས་སི་ནང་ཡང་ང་ཏང་རྒན་རབས་ཚང་མས་ཏེ་ནེ་ཤད་ད་མཛད་ཅེས་ལ་ད་རིང་ངི་དགྲ་བཅོམ་པ་ཉི་མ་གུང་པ་ཏེ་ནེ་ས་གཞི་བྱིན་གྱིས་བརླབས་པ། ས་གཞི་བྱིན་གྱིས་ལ་དྭགས་སི་ས་གཞི་བྱིན་གྱིས་བརླབས་ཀྱག་ཞུ་ཁན་བོ་ཏེ་ཟུག་ག་ང་ཏང་གསུང་ཆོས་ཡོད་ཀྱག། དཔེར་ན་དགྲ་བཅོམ་པ་སྔོན་མ་ཏེ་ནེ་ཀ་ཤི་མིར་ཡོད་ཀྱག་པ་ལེ། ཀ་ཤི་མིར་ཏེ་ནེ་ཀ་ཤི་མིར་སྒང་པོ་དག་ས་ཁ་ཆུལ་ལ་ལ་ཀ་ཤི་མིར་སྒང་པོ་ཏེ་ནེ་མཚོ་ཡོད་དེ་སྐབས་ལ་ཏེ་ནེ་མཚོའི་མཐའ་མ་ཕེབས་ཏེ་ཏེ་ནེ་ཏེ་ཀ་སྒོམ་པ་སྒོམ་ཉམས་ལེན་ལ་བཞུགས་ས་མཛད་དེ་ཏེ་ནེ་ཀླུ་ཚང་མ་ཧ་ལ་ལེ། ཀླུ་ཚང་མས་ཏེ་ནེ་པ་དག་ས་དགྲ་བཅོམ་པ་ཉི་མ་གུང་པ་ཏེ་ནེ་མ་ནེ་ཁོང་ནེ་ད་ང་ཏང་ཟེར་ན་པ་ཐུབ་ཚོད་ཙོགས་ལ་ཁོང་ནེ་པ་ཆར་པ་དྲག་པོ་ཕབ་སྟེ་མོལ་འདུག་བ་ལེ། ཆར་པ་དྲག་པོ་པ་ཆར་པ་མ་ནེ་དྲག་ཆར་ཙོགས་ཕབ་ས་ཅིག་ན་ཏེ་ནེ་དགྲ་བཅོམ་པའི་ཆོས་གོས་སི་ཏེ་ནེ་མ་ནེ་གྲུ་ཙོགས་ཤིག་ཡང་ཆར་པས་མ་སྦངས་ཟིན་མོལ་འདུག་བ། འོ་ཏེ་ཏེ་ཀ་ནེ་ཏེ་ནེ་ང་ཏང་དགྲ་བཅོམ་པ་ཉི་མ་གུང་པའི་དག་ས་ཏེ་ནེ་ཅི་ཞུ་ཆོག། དགྲ་བཅོམ་པ་ཉི་མ་གུང་པའི་ཏེ་ནེ་ང་ཏང་སྒོམ་རྒྱབ་སའི་ཏེ་ས་གནས་ཧ་ལ་ལེ། ཏེ་ནེ་ང་ཏང་ཏེ་བོའི་ཀ་ཏེ་ནེ་ཅི་གསུངས་ཀྱག་ཟེར་ན། ཏེ་ནེ་ཀླུ་ཚང་མས་ད་ང་ཏང་ཀླུ་གུན་ནི་ཚོ་ཅི་ག་ཅོས་པ་དགྲ་བཅོམ་པ་ཏིང་ངེ་འཛིན་ལ་ཡོད་པ་སང་ཏེ་ནེ་ཏེ་ཀ་ནེ་ང་ཏང་དག་སའི་མཚོ་བོ་ཏེ་ནེ་ཧྲ་ལ་མཛད་དེ་མཚོ་སྐམ་ཟིན་མོལ་འདུག་བ། ཏེ་ནེ་འོ་ཏེ་ཀླུ་ཚང་མ་མིའི་གྱུར་ཏེ་ཏེ་ནེ་དག་ས་ང་ཏང་དགྲ་བཅོམ་པའི་ཏེ་ནེ་ཕིང་ཡ་མཛད་ཁན་ནི་ཆུ་མིག་དག་ས་ང་ཏང་ཁ་ཆུལ་ལ་ཏེ་ནེ་ཝེ་རི་ནཱག་ཟེར་གྱི་ན་དག་ས་ང་ཏང་ལྟ་ཅེས་ཡོང་ཅེན་མཇལ་ཅེས་ཡོང་ཅེན། ཏེ་མ་ཚད་ཏེ་ནེ་ང་ཏང་དག་ས་རི་ཡོ་མ་ལ་ཡ་ཞུ་ས་ནེ་ཏེ་ནེ་རྫུ་འཕྲུལ་ལས་ཏེ་ནེ་གུར་གུམ་མེ་ཏེ་ནེ་ས་བོན་བསྣམས་ཏེ་སྐྱོད་དེ་ཏེ་ནེ་ཏེ་བོ་དག་ས་ང་ཏང་པམ་པུར་ཟེར་སའི་ཏེ་ནེ་དག་ས་ས་གནས་པའི་ཀ་ཏེ་ཟུག་ག་ཏེ་ནེ་ང་ཏང་ཕངས་ཀྱག་མོལ་འདུག་ག་ལེ། ཏེ་བོའང་ཡོད་དེ་ནོག། ད་ཏེ་ཚང་མ་ང་ཏང་ག་ནེ་ཡོད་ཀྱག་ཟེར་ན་འོ་ད་ང་ཏང་ཏེ་ནེ་ཁ་ཆུལ་ལེ་ཏེ་ནེ་བདེན་པའི་ད་རཱཇ་ཏ་རང་ནི་ཟེར་ཁན་ཀུལ་ཧན་ཞུ་ཁན་ནི་ཏེ་ནེ་མ་རྒྱལ་རབས་དྲག་པོ་ཞིག་ཡོད་ཀྱག། ད་ཏེ་གུན་ནེ་ཏེ་བོ་བིང་ང་ནོག། ཏེ་བོ་གཟིགས་ན་ཏེ་ནེ་འོ་ཏེ་རཱཇ་ཏ་རང་ནི་ཟེར་ཁན་པའི་ནང་ཏེ་ནེ་འོ་ཏེ་ཀུལ་ཧན་ཞུ་ཁན་ནི་ཏེ་ནེ་འོ་ཟུག་ག་མ་ནེ་ཡང་རྒྱལ་རབས་ཅིག་ག་མང་པོ་བྲིས་ཏེ་ནོག། འོ་ད་ཏེ་ནང་ཏེ་ནེ་དགྲ་བཅོམ་པ་ཉི་མ་གུང་པ་ཕེབས་ཁན་ནི་ཏེ་ཟུག་ག་ང་ཏང་མ་མང་པོ་བཤད་ཅེས་ཡོད་དེ་ནོག་ཧ་ལ་ལེ། འོ་ད་ཏེ་ནེ་དགྲ་བཅོམ་པ་ཁོང་ནི་ཏེ་ནེ་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པའི་ཏེ་ནེ་ཨི་ཟུག་ག་མ་ཁ་ཅིག་གི་ཉན་ཐོས་ཟེར་ནོག་ཏེ་ཨིན་ནའང་ད་ཏེ་བར་ལ་ཏེ་ནེ་བདེན་པའི་སངས་རྒྱས་བཅོམ་ལྡན་འདས་བྱོན་ཏེ་ཏེ་ནེ་ལོ་མ་ནེ་100་ལྷག་ད་མ་ནེ་200་མ་ཟིན་གྱི་རྗེས་སུ་ཏེ་ནེ་ང་ཏང་ཆོས་རྒྱལ་མྱ་ངན་མེད་ཕེབས་ཀྱག་པ་ལེ། ཆོས་རྒྱལ་མྱ་ངན་མེད་ཨ་ཤོ་ཀ། ཆོས་རྒྱལ་མྱ་ངན་མེད་དེ་སྐུ་རིང་ལ་ཏེ་ནེ་ང་ཏང་ཁ་ཆེ་ཡུལ་དུ་དག་ས་ཁ་ཆུལ་ལ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་ཏེ་ནེ་ཁ་ཆུལ་ལ་ཅི་དག་ས་འོ་ད་ང་ཏང་ཞུ་ཅེས་ལ་ལྟོས་མོལ་འདུག་ག་ལེ། ནི་ཀ་ཤབ་པ་ཞུ་ཅེ་ན་དག་ས་ང་ཏང་ཀ་ཤབ་པ། ཀ་ཤབ་ཞུ་ན་ཀ་ཏོ་ང་ཏང་དག་ས་ཀ་ཤབ་པ་ཟེར་ན་ཀ་ཏོ་ཏེ་ནེ་འོད་སྲུང་ང་ཞུ་བ་ནོག་ལེ། འོད་སྲུང་ཆེན་པོ། ཏེ་ནེ་ཀ་ཤབ་པ་དྲང་སྲོང་ཕེབས་ཏེ་ཏེ་ནེ་མཚོ་ཡང་རྡོལ་བཅུག་པིན་ཟེར་ཁན་ཅིག་གི་ཀྱག། སྔན་མེ་ཀ་དགྲ་བཅོམ་པ་ཉི་མ་གུང་པའི་རྡོལ་བཅུག་པིན་ཟེར་ཁན་དང་ཏེ་ཟུག་ཡང་བཤད་རྒྱུ་མང་པོ་ཞིག་ཡོད་ཀྱག་ཧ་ལ། དག་ས་ང་ཏང་རིག་བྱེད་དེ་ལུགས་ཟེར་ནོག་པ། ད་རིག་བྱེད་ད་ཧིན་དུ་ཙོགས་སེ་ཁོ་ནེ་རིག་ཟེར་ན་ཏེ་ནེ་ཀ་ཤབ་པ་དྲང་སྲོང་སྐྱོད་དེ་མཚོ་རྡོལ་བཅུག་པིན་མོལ་ཁན་ཅིག་ཧ་ལ་ལེ། ཏེ་ནེ་འོ་ཏེ་དག་ས་ང་ཏང་དྲང་སྲོང་ངི་མིང་པོ་ཏེ་ནེ་ཀ་ཤབ་རི་ཤི་ཞུ་ནོག་པ། ཀ་ཤབ་རི་ཤི། འོ་ཏེ་ཀ་ཤབ་རི་ཤི་བོའང་ཏེ་ནེ་ང་ཏང་སྟིང་ནེ་ཀ་ཤི་མིར་ཞེས་ཅེས་སི་མིང་པོ་ཐོགས་ཚུལ་བོ་ཏེ་ཀ་ཤབ་པའི་མིང་ཀ་ནེ་དྲངས་ཏེ་ཏེ་ནེ་ཀ་ཤི་མིར་ཟེར་ཏེ་ཐོགས་ཏེ་ཟེར་ཁན་ཏེ་ཟུག་ཡོད་དེ་ནོག། ཨིན་ནའང་ཏེ་ན་ཙོགས་ལ་ཏེ་ནེ་དགྲ་བཅོམ་པ་ཉི་མ་གུང་པ་ཏེ་ནེ་སངས་རྒྱས་འོད་སྲུང་ངི་དགྲ་བཅོམ་པ་ཉི་མ་གུང་པ་སུ་ཨིན་ཀྱག་ཟེར་ན་ཏེ་ནེ་སངས་རྒྱས་འོད་སྲུང་ངི་ཏེ་ནེ་དགྲ་བཅོམ་པ་ཨིན་པ་སང་འོད་སྲུང་ངི་འོད་སྲུང་ང་ཏེ་ནེ་འོད་སྲུང་ཞུ་ཁན་བོ་ང་ཏང་དག་ས་སཾསྐྲྀཏ་ལེགས་སྦྱར་རི་སྐད་དེ་ན་འོད་སྲུང་ང་ཅི་ཞུ་ཀྱག་ཟེར་ན་ཏེ་ནེ་ང་ཏང་ཀ་ཤབ་ཞུ་ནོག་ཧ་ལ། ཀ་ཤབ་རི་ཤི། འོ་ད་ཅི་ནང་མེན་ནང་ཏེ་ནེ་དག་ས་ང་ཏང་དགྲ་བཅོམ་པ་འདི་ཏེ་ནེ་སངས་རྒྱས་འོད་སྲུང་ངི་ཏེ་ནེ་དགྲ་བཅོམ་པ་ཨིན་པ་སང་ཏེ་ནེ་ཏེ་ཁོང་ཉིས་ཀ་དུས་མཉམ་དུ་ཏེ་ནེ་ཨིན་ནོག་ཟེར་ཁན་དག་ས་ང་ཏང་ཤངས་པ་བཀའ་བརྒྱུད་དེ་ཆོས་འབྱུང་ངི་ནང་ཏེ་ཟུག་བིང་ཅེས་ཡོད་ཀྱག། ད་གང་ལྟར་ཀ་ཟུག་ཞིག་ན་དགྲ་བཅོམ་པ་འོ་ཏེ་ནེ་ཀུ་ལེ་ཀུ་ལེ་ང་ཏང་དག་ས་ལ་དྭགས་ཀ་ཕེབས་ཏེ་ཏེ་དུས་སུ་ཏེ་ནེ་ང་ཏང་ལ་དྭགས་ཡུན་ཀྲུང་ཞུ་ནོག་པ། ཡུ་རུ་བ། ཡུ་རུ་ཕྱོགས་ཀ་ཕེབས་ཏེ་ཏེ་རུ་མཚོ་ཡོད་ཀྱག། ཏེ་ནེ་རྫུ་འཕྲུལ་ལས་ཏེ་ནེ་ཏེ་རུ་ཕེབས་ཏེ་ཏེ་ནེ་ང་ཏང་དག་ས་མཚོ་ཚང་མ་གཏོར་ར་མཛད་དེ་ཏེ་ནེ་ཏེ་ཀ་ང་ཏང་ ཆགས་གནས་བཟོས་ཏེ་ཆགས་གནས་པོ་ཏེ་ནེ་ང་ཏང་གཡུང་དྲུང་ང་གྱུར་པིན་མོལ་ཁན་ཏེ་ཟུག་ཞིག་ཡོད་ད་ནོག་ཧ་ལ་ལེ། ཏེ་མ་ཚད་ཏེ་ནེ་ང་ཏང་དག་ས་སྤི་ཏུབ་དགོན་པ་དང་ཏེ་ནེ་ནུབ་རེ་ཏེ་ནེ་ལྕགས་ར་ས་ཞུ་ས་ཚུགས་པའང་ཕེབས་པིན་མོལ་འདུག་ཧ་ལེ། ལྕགས་ར་ས་དག་ས་ད་འོ་ཏེ་ཏེ་ཡོད་དེ་ནོག་ཧ་ལེ། དག་ས་ང་ཏང་ནུབ་ར་ཏེ་ནེ་ཨེན་ས་ཏེ་ནེ་དགྲ་བཅོམ་པ་ཉི་མ་གུང་པའི་ཞབས་རྗེས་ཡིན་ཟེར་ནེ་འོ་ཟུག་ག་མཇལ་རྒྱུ་ཡོད་དེ་ནོག་ཧ་ལ་ལེ། ཏེ་ནེ་སྤི་ཏུག་དགོན་པའི་རི་རྩེར་བྱོན་ཏེ་ཏེ་ནེ་མ་འོངས་པ་ནེ་ཏེ་ནེ་སྤི་ཏུག་དགོན་པའི་རི་རྩེ་ཀ་ཏེ་ནེ་ང་ཏང་ཏེ་ནེ་དགོན་པ་ཞིག་ཆགས་ཟིན་མོལ་ཏེ་ཏེ་ནེ་དགྲ་བཅོམ་པ་ཉི་མ་གུང་པའི་ལུང་བསྟན་སལ་ཏེ་སལ་ཀྱག་ཞུ་ཁན་ཏེ་ཟུག་ཡོད་ཀྱག། འོ་ད་ལ་དྭགས་སི་ས་ཆ་ཚང་མ་ཏེ་ནེ་སྔོན་མ་སྔོན་མ་དག་ས་ཞུ་བའི་ཙོགས་ལ་ཏེ་ནེ་ང་ཏང་མཚོ་ཡོད་པ་སང་ཧ་ལ་ལེ། ང་ཏང་བདེན་པའི་པ་མཚོ་ཡོད་ཀྱག་པ། ཏེ་དག་ས་ང་ཏང་མཚོ་མང་པོ་ཞིག་ང་ཏང་མཐོང་རྒྱུ་ཡོད་དེ་ནོག་ཧ་ལ་ལེ། ཏེ་ན་ཙོགས་ལ་ང་ཏང་ལ་དྭགས་ལའང་ཏེ་ནེ་འོ་ཏེ་མཚོ་མང་པོ་ཞིག་ཡོད་ཁན་པོ་ཏེ་སྔོན་མ་ནེ་ང་ཏང་ཏེ་ཟུག་ཧ་གོ་ནོག། ཏེ་ནེ་ཏེའི་སྟིང་ནེ་དག་ས་ང་ཏང་ལ་དྭགས་ལ་ད་སངས་རྒྱས་ཀྱི་བསྟན་པའི་ཏེ་ནེ་སངས་རྒྱས་སི་བསྟན་པའི་ཆོས་པོ་འོ་ད་ཏེ་ནེ་དག་ས་ང་ཏང་ཆོས་རྒྱལ་མྱ་ངན་མེད་ཨ་ཤོ་ཀ་ནེ་ཏེ་ནེ་བརྒྱུད་དེ་ཀ་ཤི་མིར་ནེ་བརྒྱུད་དེ་ཏེ་ནེ་ཀུ་ལེ་ཀུ་ལེ་ཡ་ང་ཏང་རྒྱ་གར་ནེ་བརྒྱུད་ཁན་ཅིག་ཀ་ཤི་མིར་ནེ་བརྒྱུད་ཁན་ནི་ཏེ་ནེ་ཆོས་བརྒྱུད་ཅིག་ཡོད་ཀྱག། ཏེ་ཆོས་བརྒྱུད་པོ་ཏེ་ནེ་རྙིང་པ་ནོག་ཞུ་བ་ནོག་ཧ་ལ་ལེ། ཀ་བོ་ཏེ་ནེ་དག་ས་ང་ཏང་ཆོས་རྒྱལ་མྱ་ངན་མེད་ཨ་ཤོ་ཀ་དང་ཏེ་ནེ་དག་ས་ང་ཏང་ཀ་ནིཤ་ཀ་ཞུ་ཁན་ཀ་བོ་ཏེ་ནེ་ང་ཏང་གན་དྷ་ཧར་ཞུ་བ་ནོག། གན་དྷ་ཧར་དག་ས་ང་ཏང་ལ་དྭགས་ལ་ཡིན་ནའང་ད་ང་ཏང་མུལ་བིག་ཏེ་ནེ་ང་ཏང་ཀར་གིལ་དང་ཏེ་ནེ་མ་ནེ་ཁོ་རང་ཁ་ཆུལ་ལ་མང་པོ་ཡོད་དེ་ནོག། ད་དག་ས་ང་ཏང་ཁ་ཆུལ་ལ་ཏེ་ནེ་ཁུན་མུ་ཁེ་རུ་ཟེར་སེ་ན་ཏེ་ནེ་པད་གཟིངས་ཅིག་ཡོད་ཀྱག། ཏེ་གཟིངས་པའི་ནང་ད་རུང་འོ་ཏེ་རྡོའི་སྐུ་མ་མང་པོ་ཡོད་ཀྱག་ཞུ་བ་ནོག། སྐྱོད་པ་སང་འོ་ཏེ་དུས་སུ་ཏེ་ནེ་ཁ་ཆུལ་ལ་ང་ཏང་པཎ་ཆེན་ནཱ་རོ་པ་ཕེབས་ཀྱག་ཞུ་ཁན་དང་ཧ་ལ་ལེ། ཏེ་ནེ་པཎ་ཆེན་ནཱ་རོ་པའི་ང་ཏང་སྒྲུབ་ཕུག་དང་ཏེ་ཚང་མ་དག་ས་ང་ཏང་ཁུན་མུ་ཟེར་ས་ལེ། ཁུན་མུ་ཟེར་ས་ཏེ་ནེ་རི་ཀ་པཎ་ཆེན་ནཱ་རོ་པའི་ཏེ་ནེ་ང་ཏང་སྒྲུབ་ཕུག་མཇལ་རྒྱུ་ཡོད་ཀྱག། ཏེ་ནེ་ཧར་ཝན་ཟེར་ས་ཏེ་ནེ་ང་ཏང་ཀ་དུ་བཞི་པ་ཟེར་ནོག། ད་ང་ཏང་ཐེ་ར་ཝ་དའི་ལུགས་ལ་ཀ་དུ་བཞི་པ། ཐེག་ཆེན་ནི་ལུགས་ལ་ཀ་དུ་གསུམ་པ་ཟེར་ཏེ་ཟུག་ག་ང་ཏང་བོ་དྷིསྟ་ཀོན་སིལ་ཟེར་ཁན་པོ་ཚང་མ་ཏེ་ཟུག་ག་ཚོགས་ཀྱག། ཏེ་བོ་ཀ་རུ་ནོག་ཟེར་ན་ཧར་ཝན་ཞུ་བ་ནོག། ཧར་ཝན་ལ་ཅི་ནོག་ཟེར་ན་མེན་ཏོག་གི་རྒྱན་གྱི་གྲོང་ཁྱེར་ཟེར་ཏེ་ཏེ་ནེ་དག་སང་ཏེ་ནེ་བདེན་པའི་མེན་ཏོག་དང་མ་ཧ་ལས་ཤོད་ཀྱག། འོ་ཏེ་ཧར་ཝན་ནི་ཏེ་ནེ་འོ་ཏེ་དག་ས་ང་ཏང་གཟིངས་ཡོད་ཀྱག། ཏེ་པ་ཏེ་མཚོ་ཙོགས་ཤིག་ཡོང་ཅན་ཏེ་མཚོའི་ལྟག་པའི་ཀ་ཏེ་ནེ་རི་རྡོབ་རྡོབ་ཅིག་ཡོད་ཀྱག། ཏེ་རི་བོའི་ཀ་ཏེ་ནེ་མེན་ཏོག་གི་རྒྱན་གྱི་གྲོང་ཁྱེར་དང་དགོན་པ་ཟེར་ཏེ་ཏེ་ནེ་བདེན་པ་ཏེའོ་ཏེ་དག་ས་ང་ཏང་ཏེ་ནེ་ཁ་ཆུལ་ལ་ཏེ་ནེ་ང་ཏང་ཟིང་ཆ་མ་ལ་ཏེ་ང་ཏང་མེ་ལི་ཊན་མེད་དེ་སང་ང་ལ་ཏེ་ནེ་ཏེ་རུ་བ་ཏེ་ལྷ་ཁང་གུན་ང་ཞ་མཇལ་ཤེས་ཨིན། ཅི་ཟེར་ན་ཨར་ཀི་ཡོ་ལོ་ཇི་ཀལ་ཌི་པཱརޓ་མེནཊ་ནི་ཕྱོགས་ནེ་ཏེ་ཚང་མ་འབྲུ་ཨིན་ཅིག་ནང་པ་ཏོ་ཏེ་ཧར་ཝན་ནི་རིའི་རྩེ་ཞིག་ག་ཏེ་ནེ་ལྷ་ཁང་རྙིང་པ་སྔན་མེ་ཏེ་ནེ་དགེ་འདུན་ནི་གཙུག་ལག་ཁང་པོ་ཚང་མ་པ་རོ་ཏོ་ཚང་མ་ཕིང་ཡ་སྐྱིལ་འདུག། ཏེ་ན་ཏེ་ནེ་ང་ཏང་དག་ས་པ་བཀག་རྩེ་པག་བུ་བ་ཏེ་ནེ་ལྷ་ཁང་པ་ཆེན་མོ་བཞེངས་ས་ཏེ་ཏེ་ལྷ་ཁང་ནང་ཁུག་ནེ་སྟོན་པའི་སྐུ་ཆ་ངན་ཆུང་ངུན་མ་མང་པོ་བིང་སྟེ་འདུག་ག་ལེ། འོ་ཏེ་ཚང་མ་ཏེ་ནེ་ནམ་ཨིན་ཀྱག་ཟེར་ན་ཏེ་ནེ་ང་ཏང་དག་ས་བདེན་པའི་ཆོས་རྒྱལ་མྱ་ངན་མེད་དང་ཏེ་ནེ་དག་ས་ང་ཏང་ཆོས་རྒྱལ་ཀ་ནིཤ་ཀ་ཞུ་བ་ནོག་ལེ། ཀ་ནིཤ་ཀའི་ཊའིམ་མི་ཀ་འོ་ཏེ་བཞེངས་ཀ་ནེ་གཙུག་ལག་ཁང་ཡོད་ཀྱག། ཏེའི་སྟིང་ནེ་ཏེ་ནེ་བན་ཌི་པུར་ཟེར་ས་ཏེ་ནེ་པ་དགེ་སློང་ངི་ཏེ་ནེ་མ་ནེ་ང་ཏང་དག་ས་ཅི་ཞུ་ཆོག་ད་མ་ནེ་དགོན་པ་མ་ཆེན་མོ་ཡོད་དེ་ནོག། ད་ཏེ་ཟ་ནེ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་གྲོང་ཁྱེར་ཆེན་པོ་པ་གསུམ་གསུམ་མ་རྒྱལ་པོ་ཆེན་པོ་གསུམ་ཡོང་ཅན། ད་ང་རྒྱལ་པོ་ཆེན་པོ་ཡང་ནེ་ཀ་ནིཤ་ཀ་པུར་ཟེར་ཁན་དང་ཏེ་ཙོགས་ལ་ཡང་རྒྱལ་པོ་གཉིས་སི་མཚན་ཡོང་ཅན། འོ་ཏེ་ནེ་ཏེ་ནེ་ཀུ་ལེ་ཀུ་ལེ་བརྒྱུད་དེ་དག་ས་ང་ཏང་ཀ་ཆོ་ག་ལེབ་ཀྱག་ཞུ་ན་ཀ་ཏོ་ཀིས་ཏི་ཝར་བརྒྱུད་དེ་ཏེ་ནེ་ང་ཏང་ཨོ་མ་སི་ལ་ནེ་ཕེད་ཅིག་བིང་སྟེ་ཏེ་ནེ་ང་ཏང་ཟངས་དཀར་ཕྱོགས་ག་ཏེ་ནེ་བིང་ཁན་དང་ཨ་འོ་ཕྱོགས་པོ་ནེ་ཏེ་ནེ་ང་ཏང་ཁ་ཆུལ་བརྒྱུད་དེ་ཏེ་ནེ་ང་ཏང་དག་ས་བྱམས་པ་མང་པོ་ཞིག་བཞུགས་ཏེ་ནོག། ད་བྱམས་པ་ད་མ་ནོག་འཕགས་པ་སྤྱན་རས་གཟིགས་ཨིན་ནོག། ད་ཏེ་རྡོ་སྐུ་ཚང་མ་ཏེ་ནེ་ང་ཏང་གན་དྷ་ཧར་ཟེར་ནོག། ཏེ་ནེ་ཁ་ཏང་ང་ཏེ་ནེ་ང་ཏང་དག་ས་ཀར་གིལ་ཕྱོགས་ནེ་ཏེ་ནེ་བལ་ཏི་སྟན་སྐར་རྡོ་གིལ་གིད་ཏེ་ནེ་སོ་ཨད་ག་ཏི་ཟེར་ཏེ་ཏེ་ཚང་མ་ཏེ་ནེ་ནང་པ་ཁྱབ་ཏེ་ཡོད་ཀྱག། འོ་ཏེ་ཚང་མ་ཅི་ནོག་ཟེར་ན་ཏེ་ནེ་ང་ཏང་རྒྱ་གར་ནེ་དར་ཁན་ནི་ནང་པ་ཨིན་ནོག་ཞུ་བ་ནོག། འོ་ད་ཏེ་སྟིང་ནེ་ཏེ་ནེ་ང་ཏང་དག་ས་ད་ པཎ་ཆེན་ནཱ་རོ་པ་ཕེབས་ཀྱག། ཏེ་ནེ་ནཱ་རོ་པའང་ཏེ་ནེ་ང་ཏང་རྒྱ་གར་རི་པཎ་གྲུབ་ཆེན་མོ་ཞིག་ཨིན་ནོག། འོ་ད་འོ་ཏེ་པཎ་ཆེན་ནཱ་རོ་པ་ཏེ་ནེ་ང་ཏང་བླ་མ་བཙལ་ལ་ལ་ཏེ་ནེ་བླ་མ་མར་པ་ཐེངས་མ་གསུམ་ཕེབས་ཀྱག་ཞུ་ནོག། འོ་ཏེ་ཐེངས་མ་གསུམ་ཕེབས་ཟ་ནེ་ཏེ་ནེ་ཐེངས་མ་གཅིག་ཟངས་དཀར་ལ་ཕེབས་ཀྱག་ཞུ་ནོག། ཟངས་དཀར་ལ་ཕེབས་ཏེ་ཏེ་ནེ་ཟངས་དཀར་ལ་དག་ས་ང་ཏང་སྟོང་སྡེ་མར་པ་གླིང་ཞུས་ཏེ་ཏེ་ནེ་བླ་མ་མར་པའི་ཕྱག་བཏབ་པ་མཛད་དེ་ཏེ་ནེ་སྟོང་ཏེ་དུས་སུ་ཟངས་དཀར་ཏེ་ནེ་མཚོ་ཡོད་ཀྱག་ཞུ་རུག། མཚོ་ཡོད་པ་སང་བླ་མ་མར་པ་ཏེ་ནེ་ང་ཏང་ཀོ་གྲུ་ཙོགས་ཀིས་ཏི་ཙོགས་ཤིག་གི་ནང་པ་ཏེ་ནེ་ཕེབས། བླ་མ་ནཱ་རོ་པ་བཙལ་ལ་ཕེབས་ས་ཅིག་ནང་ཏེ་ནེ་དག་ས་ཀོ་གྲུ་བོ་ཏེ་ཀིས་ཏི་ཙོགས་པོ་ཏེ་སྟོང་སྡེ་ཏེ་ནེ་དགོན་པ་ཆགས་སེ་ཏེ་རི་གྲུ་ཞིག་ག་ཅིག་ཕོག་ག་ཅིག་ནང་ཏེ་ནེ་ཨི་ཀ་ཏེ་ནེ་གྲོང་པ་སྟོང་སྟོང་ངི་སྡེ་ཅན་ནི་ཏེ་ནེ་གྲོང་ཅིག་ཚུགས་སིན་མོལ་པ། ཏེ་ཀ་ནེ་ཏེ་ནེ་ང་ཏང་སྟོང་སྡེ་ཟེར་ཁན་ནི་དོན་དག་པོ་ཏེ་ཟུག་ནོག། སྟོང་ངི་སྡེ་ཅན་ནི་གྲོང་པ་ཚུགས་སིན་མོལ་ཏེ། ཏེ་ནེ་ཏེ་རི་རྩེ་ཡང་དག་ས་ང་ཏང་དགོན་པ་བཞེངས་ཏེ་སྟོང་སྡེ་མར་པ་གླིང་ཞུས་ཏེ་བླ་མ་མར་པའི་ཏེ་ནེ་ང་ཏང་ཆོས་གོས་སྣམ་སྦྱར་ཙོགས་ད་ཨི་ཟུག་རྣམ་ཤེས་ཚང་མ་ལྡན་པའི་ཆོས་གོས་སྣམ་སྦྱར་ད་མེན་འགྲོ་པ་ད་སྐུ་གཟན་ད་ཁོང་རང་ཨིན་འགྲོ། འོ་ཏེ་བོ་དག་ས་ང་ཏང་མཇལ་རྒྱུ་ཡོད་དེ་ནོག། ཏེ་བོ་ཨིན་ནོག། ཏེ་ནེ་ཕྱིས་སུ་ང་ཏང་ད་བོད་དེ་ཏེ་ནེ་སྐྱེས་ཆེན་དམ་པ་ཕེབས་ཁན་ཅི་ཟེར་ན་བླ་མ་མར་པ་ཏེ་ནེ་ང་ཏང་བོད་དེ་སྐྱེས་ཆེན་དམ་པ་ནོག། འོ་ད་ཏེ་ནེ་ཏེ་སང་ང་ལ་ཏེ་ནེ་ང་ཏང་དག་ས་གུ་རུ་ཐུགས་རྗེ་ཅན་ཕེབས་ཀྱག། གུ་རུ་ཐུགས་རྗེ་ཅན་ཕེབས་ཏེ་དག་ས་ང་ཏང་ཏེ་ནེ་བདེན་པ་ཏེ་ནེ་ཟངས་དཀར་ལ་དུར་ཁྲོད་ཆེན་པོ་བདེ་ཆེན་བརྡལ་ཟེར་ཏེ་ཏེ་ནེ་ང་ཏང་དུར་ཁྲོད་བརྒྱད་ཡོད་ཀྱག། དུར་ཁྲོད་བརྒྱད་དེ་ཡང་ནེ་ཏེ་ནེ་ཧ་ཧ་རྒོད་པོའི་དུར་ཁྲོད། འཇིགས་སུ་རུང་བའི་དུར་ཁྲོད་ཞུས་ཏེ་ད་དུར་ཁྲོད་བསིལ་བའི་ཚལ་ཞུས་ཏེ་ཏེ་ནེ་བདེ་ཆེན་བརྡལ་ཏེ་ཁ་ཅིག་ཧ་ཆེན་བརྡལ་ལང་ཞུ་རུག། ཁ་ཅིག་བདེ་ཆེན་བརྡལ། ཏེ་ནེ་ཏེ་རུ་བ་ཏེ་ནེ་གུ་རུ་ཐུགས་རྗེ་ཅན་ཕེབས་ས་མཛད་དེ་ཏེ་ནེ་ཏེ་ཀ་ང་ཏང་དག་ས་དུར་ཁྲོད་མཇལ་རྒྱུ་ཡོད་ཀྱག། ཏེ་ནེ་དུར་ཆུ་མཇལ་ཅེས་ཡོད་ཀྱག། ཏེ་ནེ་དུར་ཤིང་མཇལ་ཅེས་ཡོད་ཀྱག། སྔན་མ་ཏེ་ནེ་ལོ་རྒྱུས་ལ་ཏེ་ཀ་ཏེ་ནེ་ང་ཏང་སྤྲེའུ་དུར་རི་སྤྲེའུ་དང་ཏེ་ཟུག་མང་པོའང་ཡོང་ཅན་ཟེར་འདུག་པ། ཏེ་ནེ་ཡོག་ག་ཆུ་མིག་བརྒྱ་རྩ་ཞུས་ཏེ་དག་ས་ང་ཏང་ས་ནི་ཡ་སྤང་སྟེང་ཡོད་དེ་ནོག། འོ་ཏེ་སྤང་སྟེང་ཡིན་ཀ་སྔོན་མ་ཆུ་མིག་བརྒྱ་རྩ་ཡོད་ཀྱག་མོལ་འདུག། ཨིན་ནའང་དག་སའང་ཏེ་ནེ་ཆུ་མིག་མ་ནེ་ཉུང་མཐའ་ད་རུང་40 50ཞིག་ད་རུང་བིང་ཏིག་འདུག། ཏེ་ཀ་ང་ཞ་མཇལ་མྱོང་། འོ་ད་ཏེ་ནེ་ཁ་ཏང་ང་ཏེ་ནེ་ལུང་པའི་ནང་ང་ཏེ་ནེ་ང་ཏང་དག་ས་སྒྲུབ་ཕུག་ཡོད་ཀྱག། ཀ་བོ་ཏེ་ནེ་ང་ཏང་ཞུ་ཅེས་ལ་ཏེ་སྒྲུབ་ཕུག་པོ་ཏེ་ནེ་ང་ཏང་གུ་རུ་ཉི་མ་འོད་ཟེར་རི་སྒྲུབ་ཕུག་ཨིན་ཞུ་བ་ནོག། དཔེར་ན་ཏེ་རིའུ་ཁོ་རང་ཏེ་ནེ་མཁའ་འགྲོ་མའི་ཚོགས་གཞོང་ཚོགས་ཕུལ་ལ་ནང་བཞིན་གྱི་ཨིན་མོལ་ཏེ། ཏེ་ནེ་ཕྱོགས་བཞི་ཞབས་རྗེས་བཞི་ཡོད་ཀྱག། ཏེ་ཞབས་རྗེས་ཀུན་ནང་དག་ས་དངོས་སུ་མཇལ་རྒྱུ་ཡོད་ཀྱག། ཏེ་ནེ་ཀུ་ལེ་ཀུ་ལེ་ཡ་ཏེ་ནེ་དག་ས་ང་ཏང་སྐྱུར་བུ་ཅན་དོམ་མཁར་ཏེ་ན་ཙོགས་ལ་ཏེ་ཡ་ནེ་ཏེ་ནེ་ང་ཏང་ཀུ་ལེ་ཀུ་ལེ་ཡ་ང་ཏང་ཏེ་ཡ་ནེ་བརྒྱུད་དེ་ཏེ་ནེ་བ་སྒོ་དང་ལི་ཀིར་དང་བ་སྒོ་དང་འོ་ད་ཏེ་ནེ་སྙེ་མོ་དང་ཏེ་ནེ་ཕེའང་དང་ཏེ་ནེ་ལེ་དང་ཏེ་ནེ་ཏེ་ཀ་ནེ་ཀུ་ལེ་ཀུ་ལེ་ཡ་ཏེ་ནེ་གུ་རུ་རིན་པོ་ཆེ་བྱིན་གྱིས་བརླབས་ཀྱག་ཞུ་ཁན་བོ་འོ་ཟུག་ག་ཏེ་ཚང་མ་ཞུ་ཅེས་ཡོད་དེ་ནོག། འོ་ད་ཏེ་དུས་སུ་ཏེ་ནེ་གུ་རུ་ཐུགས་རྗེ་ཅན་ཕེབས་ཟ་ནེ་དག་ས་ང་ཏང་ཏེ་ནེ་ཨི་གུའི་ཏེ་ནེ་དགོན་པ་མར་གདོང་ཞུ་ཁན་ཅིག་ཡོད་ཀྱག། ཏེ་ནེ་ཏེ་རུ་ཏེ་ནེ་ཏེ་ཀ་ནེ་ཧེ་མི་ཕྱོགས་ཀ་ཕེབས་སིན་ཕེབས་སིན་ཅིག་ནང་ཏེ་ནེ་གན་རྒྱ་ཟེར་ཁན་ནི་རི་ཞིག་ཡོད་ཀྱག། ཏེ་ནེ་ཏེ་ནེ་ང་ཏང་བདུད་མོ་ཏེད་ཁྱེར་ར་ཅིག་ནང་ཏེ་ནེ་དག་ས་ང་ཏང་བདེན་པ་ཏེ་ནེ་ཧེ་མིས་དག་ས་ང་ཏང་དག་ས་ཧེ་མིས་མ་ནོག་གོ་ཨི་སྙེ་མོ་ཧ་ལེ། སྙེ་མོའི་དག་ས་ང་ཏང་རལ་པ་ཞུ་ཅེས་སི་དོན་དག་པོ་ཨ་བོ་ཕྱོགས་ནེ་ཏེ་ནེ་ང་ཏང་རྒྱ་ལམ་གེ་སར་ཕེབས་སེད་ཀྱག་ཞུ་རུག། ཨི་བོ་ཕྱོགས་ནེ་གུ་རུ་ཐུགས་རྗེ་ཅན་ཕེབས་ས་ཅིག་ནང་ཏེ་ནེ་སྲིན་མོ་ཏེ་ནེ་ཏེ་ཀ་ཐུབ་པ་ཅིག་ནང་ཏེ་ནེ་སྲིན་མོའི་ཅི་མཛད་ཀྱག་ཟེར་ནོག། རལ་པ་ཞུས་ཏེ་ནང་ཏེ་མགོ་བསྐོན་ཀྱག་ཟེར་ནོག། འོ་ད་ཏེ་ན་ཙོགས་ལ་ཏེ་ནེ་དག་ས་ང་ཏང་ཕེའང་ཡུལ་ལ་ཏེ་ནེ་བདེན་པའི་གུ་རུ་ཐུགས་རྗེ་ཅན་ནི་ཏེ་ནེ་ད་ལ་དྭགས་སི་སྐོར་རེ་ཏེ་ནེ་ང་ཏང་དམག་སྒར་རེ་དཀྱིལ་ནེ་ཏེ་ནེ་གུ་རུའི་ཞབས་རྗེས་ཡོང་ཅན། ཏེ་ནེ་ཏེ་ཀ་གུ་རུའི་ཏེ་ནེ་དག་ས་ང་ཏང་ཨ་ནེ་སྲིན་མོའི་པ་བྲག་གི་ཀ་ནེ་དག་ས་ང་ཏང་ཏ་རུ་ཕྱོགས་ཀྱི་རི་ཏེ་བྲག་གི་ཀ་ནེ་རྡོ་བ་འཕང་ང་ཅིག་ནང་ཏེ་ནེ་གུ་རུ་ཐུགས་རྗེ་ཅན་ཚོགས་འཁོར་ལ་རོལ་ལེ་ཡོད་ཀྱག་མོལ་འདུག། ཚོགས་སི་འཁོར་ལོ་རོལ་ལེ་ཡོད་ད་ཅིག་ནང་ཏེ་ནེ་ཨི་ཀ་ནེ་པ་ཚོགས་པོ་འཕང་ང་མཛད་ཀྱག་མོལ་འདུག། འོ་ཏེ་ཚོགས་པོའང་དག་ས་ཏེ་ནེ་ང་ཏང་ཕེའང་ནེ་ཏེ་ནེ་མན་ཁང་ཟེར་ཁན་ནི་ཡུལ་ཅིག་ཡོད་ཅིག་གྲོང་ཚོ་ཅིག་ཡོད་ཀྱག། ཏེ་ནེ་ཏེ་རི་ཀ་ཏེ་ནེ་ཚོགས་འཁོར་ཅན་ཟེར་ཏེ་དག་ས་པད་རི་ལྷང་ལྷང་ང་པད་རི་ཏལ་ཏལ་ལི་དཀྱིལ་ལ་ཏེ་ནེ་ཏེ་ཚོགས་པོ་རང་བྱོན་པོ་ད་རུང་ཡང་ཏེ་མཇལ་རྒྱུ་ཡ་ཡོད་དེ་ནོག། ཏེ་བ་ཅི་ཡོད་ཀྱག་ཟེར་ན་ཏེ་ནེ་ཚོགས་འཁོར་ཅན་ཡོད་ནོག། ཏེ་ནེ་ཏེ་ནེ་ཀ་ནེ་བདུད་མོ་ཏེད་ཏེད་ཁྱེར་ཏེ་ནང་དག་ས་ང་ཏང་དལ་དོ་གཉིས་ཀ་ནེ་ཅིག་ནེ་ཏེ་ནེ་གུ་རུ་ཐུགས་རྗེ་ཅན་ནི་བདུད་མོའི་རལ་པའོ་ཏེ་ནེ་པད་ཞུས་ཏེ་ནང་རི་མགོ་བ་སྐོན་པ་ཏེ་ཟུག་བ་རལ་པ་ཐོགས་ཀྱག་ཞུ་རུ་བ། འོ་ད་ད་མ་རྟེན་འབྲེལ་བཟང་པོ་སོང་མོལ་ཏེ་དག་ས་ང་ཏང་སྙེ་མོ་དང་ཏེ་ནེ་དག་སའི་རལ་པའི་རི་བར་ལ་ཏེ་ནེ་ཆུ་མིག་ཅིག་ཡོད་ཀྱག། དག་ས་གུར་དུ་བ་ར་ནེ་ཏེ་ཡོག་ག་སོང་སྟེ་ཆུ་མིག་ཅིག་ཡོད་ཀྱག། ད་བ་ཏེ་བ་ཏེ་ནེ་རྟེན་འབྲེལ་ཆུ་མིག་ཞུས་ཏེ་ཏེ་བོ་ཏེ་ཟ་ནེ་གུ་རུ་ཐུགས་རྗེ་ཅན་གྱི་ཕིང་ང་མཛད་ཀྱག་མོལ་འདུག་བ། འོ་ད་ཏེ་ན་ནང་བཞིན་ཅིག་ཏེ་ནེ་སྲིན་མོ་བོ་དག་ས་ང་ཏང་དག་ས་ཆུ་འཛོམས་མེད་ད་དག་ས་ང་ ང་ཏང་ཟངས་དཀར་ནེ་ཡོང་ཁན་ནི་ཟངས་དཀར་རི་གཙང་པོ་དང་ཨི་ནེ་ཡོང་ཁན་སེང་གེ་ཁ་འབབ་གཉིས་ཀའི་ཏེ་ན་རྟགས་ཅིག་ཙོགས་ཤིག་སྲིན་མོ་རྟ་མ་བཏགས་ཏེ་ཡོད་མོལ་ཏེ་ཏེ་ནེ་སྔན་མའི་རྒད་པོ་ནི་ཁ་རྒྱུན་ལ་ད་ཏེ་ནེ་བར་ལ་ཆུའི་སྐད་མ་རྩོག་པོ་བཏང་མོལ་འདུག་པ། ཏེ་བོ་ཏེ་ནེ་སྲིན་མོ་ང་ཏང་ངུ་ཁན་ནི་ཅིག་ག་ཡིན་མོལ་ཏེ་ད་ཏེ་ཟུག་ག་འོ་ཏེ་བོ་ཏེ་ནེ་ང་ཏང་ལ་དྭགས་སྔོན་དུ་ཏེ་ནེ་ལ་དྭགས་ཏེ་ནེ་གུ་རུ་ཐུགས་རྗེ་ཅན་གྱི་བྱིན་གྱིས་བརླབས་པའི་གནས་ཡིན་མོལ་ལོ། ཏེ་ནེ་པཎ་ཆེན་ནཱ་རོ་པ་ཕེབས་ཏེ་ཏེ་ནེ་དང་པོ་པཎ་ཆེན་ནཱ་རོ་པའང་ཏེ་ནེ་འོ་མ་སི་ལ་ནེ་ཕེབས་ཏེ་ཏེ་ནེ་རྫོང་ཁུལ་ནཱ་རོ་པའི་སྒྲུབ་ཕུག་ག་ཏེ་ནེ་ཐུགས་དམ་མ་བཞུགས་ཏེ་ཏེ་ནེ་མ་ནེ་ཨ་བོ་སེ་རི་ཕར་ཀ་ནེ་ཏེ་ནེ་པཎ་ཆེན་ནཱ་རོ་པའི་ཕྱག་བེར་པད་རི་བཟང་བཟང་ང་སྐྱིད་ལ་དག་ས་ང་ཏང་མཇལ་རྒྱུ་ཡོད་དེ་ནོག། ཏེ་ནེ་ཕུར་པ་འཕང་ང་མཛད་ཀྱག་ཞུ་ལ་ལྕགས་སི་ཕུར་པ་འཕང་ང་མཛད་ད་ཅིག་ན་དག་ས་ང་ཏང་རྫོང་ཁུལ་དགོན་པའི་ཏེ་ནེ་པད་དག་ས་ཕུག་པའི་ཁེ་ཏོག་ག་པད་བྲག་གི་ནང་ནེ་དངོས་སུ་མཇལ་རྒྱུ་ཡོད་ཀྱག། ཏེ་ནེ་བྲག་མ་མོ་རག་མོལ་ཏེ་ཏེ་ནེ་སྟག་ག་མཛད་ཁན་ནི་ཕྱག་རྗེས་དང་བྲག་ཏེ་ནེ་མང་སྟེ་བབས་ཏེ་རག་མོལ་ཏེ་མཐོན་པོ་སོང་སྟེ་རག་མོལ་ཏེ་ཁེ་ཏོག་ནེ་ཞབས་རྗེས་དང་ཏེ་ཟུག་མ་མང་པོ་ཞིག་དག་ས་ང་ཏང་མཇལ་རྒྱུ་ཡོད་ཀྱག། ཏེ་ནེ་ཏེ་ཀ་ནེ་ཀུ་ལེ་ཡ་ཀུ་ལེ་ཡ་ཏེ་ནེ་པཎ་ཆེན་ནཱ་རོ་པ་ཏེ་ནེ་བླ་མ་གཡུ་རུ་དག་ས་བླ་མ་གཡུ་རུ་ཡ་ཏེ་ནེ་ང་ཏང་ཨ་ཏི་ཙེ་ཡ་ཏེ་ནེ་པཎ་ཆེན་ནཱ་རོ་པའི་ཕུག་པ་ཡོད་དེ་ནོག། ཏེ་ནེ་གཡུ་རུ་དགོན་པའི་ཏེ་ནེ་འདུ་ཁང་ང་དཀྱིལ་དུ་ཏེ་ནེ་པཎ་ཆེན་ནཱ་རོ་པའི་ང་ཏང་དག་ས་ཕུག་པ་མཇལ་རྒྱུ་ཡོད་ཀྱག། ཏེ་ནེ་པཎ་ཆེན་ནཱ་རོ་པ་ཏེ་ནེ་ལ་དྭགས་ལ་ཕེབས་པ་ཁོང་ཏེ་ནེ་ང་ཏང་ཅི་ཡིན་ཀྱག་ཟེར་ན་ཏེ་ནེ་རྒྱ་གར་གྱི་པཎ་གྲུབ་ཨིན་ནོག། འོ་ད་ཏེའི་སྟིང་ནེ་ཏེ་ནེ་ང་ཏང་ལོ་ཙཱ་བ་རིན་ཆེན་བཟང་པོ་ཕེབས་ཀྱག། ད་ལོ་ཙཱ་བ་རིན་ཆེན་བཟང་པོ་ཏེ་ནེ་ང་ཏང་དག་ས་ད་གུ་གེ་ཏེ་ནེ་མཐོ་གླིང་ང་སྐུ་བལྟམས་ཏེ་ད་བོད་ནེ་ད་ཏེ་དུས་སུ་ཏེ་ནེ་དག་ས་ང་ཏང་ཆོས་རྗེ་དཔལ་ལྡན་ཨ་ཏི་ཤ་དང་ད་དུས་མཉམ་མ་ཨིན་ནོག། ཅི་ཟེར་ན་ཆོས་རྗེ་དཔལ་ལྡན་ཨ་ཏི་ཤ་དི་པང་ཀར་ཤྲཱི་རྒྱན་ཏེ་ནེ་ཏེ་དུས་སྐུ་གཞོན་ནུ་བཞུགས་ཏེ་ཡོད་ཀྱག། ཨིན་ནའང་དག་ས་ང་ཏང་ལོ་ཙཱ་བ་རིན་ཆེན་བཟང་པོ་ཏེ་ནེ་ང་ཏང་ཙ་པིག་སྐུ་བགྲེས་པོ་བཞུགས་ཏེ་ཡོད་ཀྱག། ཁོང་ངི་ཏེ་ནེ་ང་ཏང་དག་ས་ཏེ་ནེ་ཁྲིག་རྩེ་གཉེར་གྱི་གཙུག་ལག་ཁང་མོལ་ཏེ་གཉེར་མའི་གཙུག་ལག་ཁང་། ཏེ་ནེ་ང་ཏང་དག་ས་མཐོ་ལྡིང་ང་ཏང་མཐོ་གླིང་ཟེར་ནོག་པ་ལེ། མཐོ་ལྡིང་ངི་ཏེ་ནེ་ང་ཏང་གཙུག་ལག་ཁང་ཀ་བོ་ཏེ་ནེ་ང་ཏང་དག་ས་ཅི་ཞུ་ཆོག་ད་ང་ཏང་སྟོད་མངའ་རིས་སྐོར་གསུམ་ཡང་ནེ་ཏེ་མཐོ་ལྡིང་ང་ཏང་མཇལ་ཅེས་ཡོད་ཀྱག། ཏེ་ན་ཙོགས་ལ་ཏེ་ནེ་ཁ་ཆེ་སྒོ་ཙར་གྱི་གཙུག་ལག་ཁང་ཚང་ཀ་བཞེངས་ང་མཛད་དེ་ཏེ་ནེ་ཏེའི་སྟིང་ནེ་ཏེ་ནེ་ཁོང་ངི་ལོ་ཙཱ་བ་རིན་ཆེན་བཟང་པོས་ང་ཏང་ལ་དྭགས་ལ་ཏེ་ནེ་ང་ཏང་ད་སངས་རྒྱས་ཀྱི་བསྟན་པ་ཏེ་ནེ་ཀུ་ལེ་ཀུ་ལེ་ཡ་ཏེ་ནེ་ང་ཏང་འགོ་ཟུག་དར་ཅེས་སི་ཏེ་ནེ་འགོ་ཟུག་རྒྱག་ཞུ་ནོག། འོ་ད་ཏེ་དུས་སུ་ཏེ་ནེ་ང་ཏང་དག་ས་ང་ཏང་ཞུ་ཅེས་ལ་ད་བདེན་པའི་ལ་དྭགས་སི་ཏེ་ནེ་སྔོན་མའི་ང་ཏང་ཅི་ཞུ་ཆོག་ད་མི་རྒྱུད་ཙོགས་པོ། འོ་ད་ང་ཏང་ཏེ་ནེ་ཅི་ཡིན་ཀྱག་ཟེར་ན་ད་ཁ་ཅིག་ང་ལ་བོན་འགྱུར་བ་ད་བོན་ནང་ཨིན་སི་ཏེ་འགྲོ་ཨིན་ནང་བོན་ནེ་སང་ང་ལ་ཏེ་ནེ་ང་ཏང་ཅི་ཡོང་འདུག་ཟེར་ན་དག་ས་ང་ཏང་མོན་ཞུ་ཁན་བོ་མོན་ཞུ་ཁན་བོ་དག་ས་ང་ཏང་ཀུ་ལུ་ཕྱོགས་ནེ་ཡོངས་ཏེ་ནོག་མོལ་འདུག་པ། མོན་གྱི་རིགས་ཞུས་ཏེ། ཏེ་ནེ་ཏེའི་སྟིང་ནེ་ཏེ་ནེ་ང་ཏང་དག་ས་འབྲོག་པའི་མི་རིགས་དར་ཞུ་ཁན། ཏེ་ནེ་ཁོང་གུན་ཏེ་ནེ་ཀ་ནེ་ཡོངས་ཀྱག་ཟེར་ན་ཏེ་ནེ་ཁོང་མང་ཆེ་བོ་ཏེ་ནེ་ང་ཏང་དག་ས་ཅི་ཞུ་ཆོག་ད་ང་ཏང་ཁོང་གུན་ཨི་ཅི་ག་ཕྱོགས་ནེ་ལེ་ཀ་ཤི་མིར་ཧ་ལ་ལེ་ཀ་ཤི་མིར་ཕྱོགས་ཁ་ཆེ་ཡུལ་ཕྱོགས་ཀ་ཤི་མིར་ཕྱོགས་ནེ་ཧ་ལ་ཏེ་ན་ནང་བཞིན་ཅིག་ཏེ་ནེ་ང་ཏང་ཅི་ཞུ་རུག་ཟེར་ན་ད་མོན་གུན་ཏེ་ནེ་ང་ཏང་ཀུ་ལུ་ཕྱོགས་ནེ་ཏེ་ནེ་འབྲོག་པ་ཚང་མ་ཏེ་ནེ་ང་ཏང་དག་ས་ཀ་ནེ་ཁོང་ངོ་མ་ཨི་ཀ་ང་ཏང་ལ་དྭགས་ལ་ཨ་རི་ཡའི་རྒྱུད་པ་ཨིན་ཟེར་ཏེ། ཏེ་ནེ་འབྲོག་པའི་མི་རྒྱུད་ཚང་མ་ཏེ་ནེ་ཁ་ཅིག་ཁ་ཅིག་ཏེ་ནེ་ང་ཏང་དག་ས་པ་ཀི་སི་ཐན་སྐར་རྡོ་གིལ་གིད་ཕྱོགས་དང་ད་སྐར་རྡོ་གིལ་གིད་ད་མང་ཅིག་མ་ནོག་ཧ་ལ་ལེ། ཏེ་ནེ་ཁོང་འོ་ནེ་འོ་ཏེ་ནེ་ཡོངས་ཏེ་ཏེ་ནེ་སྔོན་མའི་ཏེ་ནེ་ང་ཏང་ཀ་ཤི་མིར་དང་ཏེ་ནེ་ང་ཏང་ཁ་ཆེ་ཡུལ་དང་འོ་ད་ཏེ་ན་ཙོགས་ནེ་ཏེ་ནེ་སྟིང་ནེ་ང་ཏང་ཁོང་གུན་ཏེ་ནེ་ཨ་རིའི་མི་རྒྱུད་ཨིན་ཟེར་ཏེ་ཏེ་ནེ་ལ་དྭགས་ལ་ཏེ་ནེ་ང་ཏང་ད་མི་རྒྱུད་འོ་ཏེ་དང་པོ་ཨིན་ཞུ་ཁན། ཏེ་ནེ་ཕྱིས་སུ་ཏེ་ནེ་ང་ཏང་ད་བོད་པའི་རིགས་ཧ་ལ་འབྲོག་པའི་རིགས་དང་ཏེ་ནེ་ཕྱིས་སུ་ཏེ་ནེ་བོད་པའི་རིགས་གཉིས་ཀ་ཏེ་ནེ་ཀུ་ལེ་ཀུ་ལེ་ང་ཏང་དག་ས་ལ་དྭགས་ལ་ཏེ་ཟུག་ག་ཏེ་ནེ་ལེབ་ཀྱག་ཟེར་འདུག་པ། ད་ཞུ་ཅེས་སི་དོན་དག་པོ་ཏེ་ནེ་དག་ས་ང་ཏང་འབྲོག་པའི་ཤེས་རིག་དང་མོན་གྱི་ཤེས་རིག་དང་བོད་པའི་ཤེས་རིག་དང་འོ་ད་ཏེ་དུས་ལ་ཏེ་ནེ་ཡང་ང་ཏང་སོག་པོའི་མི་རིགས་ཙང་ཞུ་རུག་པ། དག་ས་ང་ཏང་མོང་གོ་ལི་ཡན་ཏེ་ཚང་མ་འདྲེས་ཏེ་ཏེ་ནེ་ང་ཏང་ལ་དྭགས་ལ་ཏེ་ཟུག་མི་རྒྱུད་ཚང་མ་ལེབ་སྟེ་ཨིན་ཞུ་རུག་ཧ་ལ་ལེ། སྐྱོད་པ་སང་ཏེ་བོ་ང་ཏང་ལ་དྭགས་སི་དགོན་པའི་སྔོན་མའི་མི་རྒྱུད་དེ་ནོག། འོ་ད་ཏེ་སྟིང་ནེ་ཏེ་ནེ་ཀུ་ལེ་ཀུ་ལེ་ཡ་ཏེ་ནེ་ང་ཏང་ཅོ་ཞུ་ཁན་ནི་ཏེ་ནེ་ང་ཏང་ཅོ་ཧ་ལ་ལེ། ཅོའི་ཏེ་ནེ་ཅིག་ག་ང་ཏང་ལ་དྭགས་ལ་ཏེ་ནེ་དག་ས་ཏེ་ནེ་རྒྱ་པ་ཅོ་ཞུ་ཁན་དང་ཏེ་ཟུག་མང་པོ་ཞིག་ཡོད་ཀྱག། ཏེ་ནེ་ཏེ་སྟིང་པོ་ནེ་ཅོའི་སྟིང་ནེ་ཏེ་ནེ་ང་ཏང་དག་ས་ལ་དྭགས་ཆོས་རྒྱལ་ ཏེ་ནེ་རྒྱལ་པོ་བོད་ཀྱི་རྒྱལ་པོའི་འཁྲུལ་མེད་ཀྱི་ཏེ་ནེ་བརྒྱུད་པ་སྐྱིད་ལྡེ་ཉི་མ་མགོན་ནི་སྲས་ཏེ་ནེ་ལྷ་ཆེན་དཔལ་གྱི་མགོན་ནི་ཕ་ལ་ཏེ་ནེ་དག་ས་ང་ཏང་ལ་དྭགས་ལ་དཔལ་གྱི་མགོན་ལ་དྭགས་ལ་ཕེབས་ཏེ་ཏེ་ནེ་ཤི་ཡ་མཁར་རྩིག་ག་མཛད་དེ་ཤི་ཡའི་ཏེ་ནེ་རི་མགོ་ཏེ་ནེ་མཁར་དང་པོ་རྩིགས་ཏེ་ཏེ་ནེ་ཏེ་ཀ་ནེ་ཏེ་ནེ་ང་ཏང་ཡུ་ར་དང་ཞིང་བ་ཅེས་དང་ཏེ་ཚང་མ་དང་པོ་ཨིན་མོལ་ཏེ་ད་ཏེ་ཟུག་ག་ཞུ་ཅེས་ཡོད་ཀྱག། འོ་ཏེ་ཨི་གུན་ཏེ་ནེ་ང་ཏང་ལ་དྭགས་སི་ནང་ཏེ་ནེ་བོད་ཕྱོགས་ནེ་ཆོས་འབྱུང་ཁན་ཅིག་དང་ཏེ་ནེ་ང་ཏང་དག་ས་རྒྱ་གར་ཕྱོགས་ནེ་ཆོས་འབྱུང་ཁན་གཉིས། ང་ལ་རྒྱ་གར་ཕྱོགས་ནེ་འབྱུང་ཕྱིས་སུ་ཏེ་ནེ་བོད་ཕྱོགས་ནེ་འབྱུང་ཁན། ཏེ་ནེ་ང་ལ་རྒྱ་གར་གྱི་སྐྱེས་ཆེན་དམ་པ་ཚང་མ་སྐྱོད། ཕྱིས་སུ་ཏེ་ནེ་བོད་དི་སྐྱེས་ཆེན་དམ་པ་ཚང་མ་སྐྱོད་དེ་ཏེ་ནེ་རྒྱལ་པོའི་བརྒྱུད་པོ་ཏེ་ནེ་བོད་ནེ་འབྱུང་ཁན་ཏེ་ནེ་མ་ནེ་ཁོ་རང་འཁྲུལ་མེད་དེ་ནོག་ཧ་ལ་ལེ། སྐྱོད་པ་སང་ཁོང་ཏེ་ནེ་དག་ས་ང་ཏང་སྟོད་མངའ་རིས་ཕྱོགས་ནེ་སྐྱོད་དེ་ཏེ་ནེ་ང་ཏང་ཤི་ཡ་མཁར་རྩིག་ག་མཛད་དེ་བཞུགས་པ་མཁར་གྱི་ཐོག་མ་དང་པོ་ཨིན་ཟེར་ཏེ་ཏེ་ནེ་ཤེལ་ལ་འོ་ཟུག་གི་ཟུག་ཞུ་ཅེས་ཡོད་ཀྱག། འོ་ཏེ་དག་ས་ཁོང་ངི་ཏེ་ནེ་འོ་ཟུག་ཞིག་ཙ་པིག་ཞུ་ཞུས་པ་ཏེ་བ་ངས་མདོར་བསྡུས་ཙོགས་ཤིག་ཡོད་ཀྱག། ད་ཨིན་ན་ཡང་བདེན་པའི་ཏེ་ནེ་མ་ནེ་ང་ཏང་རྒྱལ་རབས་ཏེ་ནེ་མ་མང་པོ་ཞིག་ཡོད་ཀྱག། ད་ཏེ་རྒྱལ་རབས་ཀུན་ནི་ནང་ང་ཏེ་ནེ་ང་ཏང་ཆོས་རྒྱལ་དག་ས་ང་ཏང་མཁས་དབང་བཀྲ་ཤིས་རབ་རྒྱས་སི་མཛད་ཁན། ཡོ་སེབ་དགེ་རྒན་ནི་མཛད་ཁན། ཏེ་ནེ་སྐྱབས་རྗེ་རྟོགས་ལྡན་རིན་པོ་ཆེ་མཛད་ཁན། ཏེ་ནེ་སྐྱབས་རྗེ་རྟོགས་ལྡན་རིན་པོ་ཆེ་ཡོངས་འཛིན་ནི་མཛད་ཁན་ནི་རྒྱལ་རབས་ད་ཏེ་ཟུག་མ་མང་པོ་ཞིག་ཡོད་ཀྱག། ཏེ་རྒྱལ་རབས་ཚང་མ་གཟིགས་ན་ཏེ་ནེ་ང་ཏང་ཐུགས་ལ་མཁྱེན་ཅེས་ནོག། ཨིན་ནའང་ཨི་ཏུས་ཉུང་ཉུང་ཅིག་ཨིན་ན་ཡུལ་ཞུས་ན་ཏེ་ནེ་མ་ནེ་ད་ཚར་རྒྱུ་མ་ནེ་མེད་དེ་ནོག། ད་ངས་ནི་རྡོབ་རྡོབ་རྡོབ་ཙོགས་ཤིག་ད་མ་ནེ་ཁེ་ཏོག་ཁེ་ཏོག་ནེ་ཏེ་ནེ་ཙ་པིག་ཞིག་བློ་ཡོད་ཁན་ཁ་ཅིག་ཞུས་ཏེ་ཨིན་ནའང་ཡང་གཟབ་གཟབ་རྒྱས་པ་ཞུ་དགོས་ན་ཏེ་ནེ་ང་ཏང་རྒྱལ་རབས་གཞི་བཟུང་སྟེ་ཏེ་ནེ་ཞུས་ན་མ་ཕན་ཐོགས་ཡོད་ཀྱག། ཏེ་བོའི་ཕི་ཡ་ང་ཏང་ཏུས་མང་པོ་ཞིག་འགོར་ཅེས་ཨིན་ནོག། ད་ཨི་ཙམ་ཞིག་ཨིན། ཉེ་རང་ཏེ་ནེ་གསུང་ལན་ད་རེ་དྲི་བ་བ་ངས་ལན་ཙོགས་ཤིག་ཨིན་ལེ། ཐུགས་རྗེ་ཆེ། ཇུ་ལེ།